ሰላመትነ ከበቶ ተረይም ወቅሩብ እንደ ገብኩም ዲብ ታብዖት ቴሌቪዝዮን ኤሪትርያ ለህሌኩም ሓይሳም ወሓይሳት መተቅብለት እብ ወክድ ስቱድዮና እክል ሰዓት 8 ጋብእ ሀላ። ናይ እላ ሰዓት አክባር ትግሪት ለልትቀደም እቱ ወክድ ሄኒ ታምም ሀላ። ከሰልፍ ለዐበይ ርእስ ለአክባር እቡ እግል ነአስተብዴ። እት ሰረጀቃ ጋብሆት ወራር አንባጣ ለትረአ መትነዛም ለልትሐመድ ክምሰልቱ ሸረሐ። እት አተክሌዛን አዝረ ዲብ ደረጀት ሰእዮብ ሰኒ ባጽሕ ክም ሀላ ተአመራ። ዲብ ጋሽ ባርካ ዓፍየት ንዋይ እግል ትትዐቀብ ጅህድ ገብአ ሀላ። ዲብ ሱዳን ዝላም ደቅብት እበ ሰበብ አተብቆት ሓለት ብጽዓት ተአወጀት። አሜሪካ ሕክም ኒኮላስ ማዱሮ ናይ ቬንዙዌላ ክምሰል ወንን ሸሬሕ። ዲብ ማሊ 10 ዐስከሪ እብ እንፍጃር ክምሰል ሞተው ተአመረ። እት ምዴርየት ሰረጀቃ እዳረት ደዋይሕ ገራሚ ለትረአ ወራር አንባጣ እግል ክርዓት ለሻቃ ሽቁል ሕበር ለለአዳምዕ ሰበት ዐላ፣ አራዲ ሐርስ ምነ ብቆት አንባጣ እንዴ ደሐና ዲብ ደረጀት ሰኔት ክም ሀላ ተሐበራ። ታምም ጽባጡ ምን አድም ሳልሕ አብ ሐሪሽ። መስኡል እዳረት ደዋይሕ ገረሚ ዛውል አሰይድ ጴጥሮስ ዐንዶም እተ ለሀበየ ሐብሬ፣ ለትረአ አሰሕባብ አንበጣ እግል ጋብሆት፣ ሸዐብ መጦር ሰብ መቅደረት ሐርስ እንደ ተዐንደቃ፣ 168 ጥርምባት ረሽረሾት አስማም አንበጣ እንደ ረፍዓ፣ እግለ ወራር ላሊ ወአምዕል ዲብ ሸቀ ዲቡ፣ ሐን መራቀበት ክምሰል አተዩ ወለፈርሀት ክምሰል ትገልጸጸት ሸርሐ። እት ዮም 29 ኦጎስት እብ ድርፎ እንደ አንበታ ዲብ ካልአይት ምዕሉ እብ በለዛ እስክ ገረሚ ለተዐዳ ወእባሁ እስክ ጠዕረሺ ወሽመንጉስ ተሓት ክምሰል አተላለ ለሐበረ መስኡል ፍረዕ ሐርስ ዲብ ምዴርየት ሰረጃቃ ሰይድ ዳዊት መብረህቱ፣ እበ ለገብአ ሻፍግ ወለልአደምዕ አሽቃል መራቀበት አስሐባብለ አንበጣ ምን ገብእ ወመደረቱ ክምሰል ተሀወነ ወደሐ። ምን ክፍለት ወርሕ ኦጎስት እንደ አንበተ ዲብለ ትፈናተ ድዋራት ዐድነ ለትረአ ወራር አንበጣ እግል ጋብሆት፣ ሸዐብ፣ ውዛረት ሐርስ ወቅዋት ድፋዕ ምስል እንደ በጥረው፣ ሽቅል ሰኒ ሰርግሎ ክምሰል ህለው ልትአመር። ዲብ ድዋራት ርሒብ ለትረሽረሸ አስማም አንበጣ ለወራር እግል ራቀቦቱ ምንመ አተቅደረ፣ እት መንጠቀት ቀር አፍሪቅያ እብ ዓመት ዲብ ድወል ግዋሬነ ህዬ እብ ፍንቱይ አንበጣ ሰቦት ፈርሀት ድቅብት ካልቅ ሰበት ሀላ፣ መጅተማዕ እብ ዓመት ሐረስቶት ህዬ እብ ፍንቱይ መታብዐቶም እግል ለአደቅቦ ወሐብሬ ሻፍገት እግል ለሀቦ ውዛረት ሐርስ ትትላኬ። እት ምዴርየት አተክሌዛን ዲብ ሆረሞ ለበጽሐ ለትፈናተ አጅናስ እክል ወብቅል በህለት ቁርጦት ዲብ ደረጀት ሰእዮብ ሰኔት ክምሰል በጽሐ ሐረስቶት ሐበረው። ምን ጽባብሖም ለወደው መዳሊት ካፊ ወውዛረት ሐርስ ለወዘዐቶ ዲቦም ሕሩይ ዘሪእ ሽንራይ ከረም ሰኔት ሰበት ተሓበረቱ ሄኒ፣ ለዝረ ዲብ ሓለት ሰኔት ክም ሀላ ለሸርሐው ሄይበት ረአይ፣ ርኢት ለዐለት ዝህረት አንበጣ እባ ገብአ ዲቡ ጸገም ትሩድ መደረት እንዴ ኢሰብብ ሰበት በዳ እተይ ሰኒ እግል ልጃቅፎ ሰእየት ክምሰል ቦም ወደሐው። መስኡል መክተብ ውዛረት ሐርስ ዲባ ምዴርየት ሻብ ተስፋልደት ገብረብርሃን ዲበ ሀበየ ሐብሬ፣ ሐረስቶት እበ አስበቀወ ወራታት ሕፍዘት ማይ ወትርበት አሽፈሮት ወአብሱር ዳፍዖት ባልዒን ምስላ ውዛረት ሐርስ ለተህይቦም ቱ ምክር ምህነት ወዘርዕ ሕሩይ እንዴ አትመሳነው፣ እተዮም እግል አበርክቶ ልትጻገሞ ክም ህለው ወደሐ። እተ ምዴርየት አስክ እለ እብ ተቂም 385 ሚሊ ምትር ለቅያሰ ዝላም ክምሰል ዘልመት ለወደሐ ሻብ ተስፋልደት፣ 1253 ሄክታር ማሼላ፣ 127 ሄክታር ዕፉን፣ 1147 ሄክታር ሽንራይ፣ 970 ሄክታር ሽዒር፣ ክምሰልሁመ 533 ሄክታር ለገብእ ምድር ቀሪም ወቅቡልያት በህለት ቁርጡጥ ዝሩእ ቱ ክም ሀላ አፍሀማ። እሊ ክእነ ዲብ ሀላ፣ ደዓም እግል ዝያደ 30,000 ረአስ ምን ንዋይ ለተሄበት ፍዲ፣ ዲብ አድመኖት ዓፍየት ንዋይ ዶር ሰኒ ክምሰል ዐለ እግላ ለሸርሐ በዐል መቅደረት አሰይድ ተክለ የማኔ፣ ሐት ሐተ ዶል ዲብ አጣል ወአባግዕ ለልትርኤ ሕማማት እበ ልትነሰእ እቱ ካጥወት አድውየት አጊድ ሐን መራቀበት ክምሰል ለእተ ሐበራ። እተ ምዴርየት ዲብ ክልኦት መራክዝ ሸትል 10,000 ሸትል እንዴ በቅለየ እብ መአሰሳት ወበሕተ እግል ልሸተል ልትዋዘዐ ዲቦም ክም ሀላ እግል ልትአመር ቃድር ሀላ። እት አቅሊም ጋሽ ባርካ ንዋይ ዓፍየቱ ዲብ ትትዐቀብ እግል ልተወብ ክምሰልሁመ ምን ሐይዋናት ዲብ ሚን አደም ለልዓዱ ሕማማት እግል ጋብሆት ናይ ሳረዮት ወፍድኢት ወራታት ገብእ ክም ሀላ፣ ዲበ ፈሬዕ ርዝቅ ንዋይ መስኡል ውሕደት ዓፍየት ንዋይ ላቱ አሰይድ ሰልጠኔ በርሄ ሐበራ። ታምም ጽባጡ ምን መንሱር ዑስማን ልትቀደም። እብ አሳስ ሐብረ አሰይድ ሰልጠኔ፣ እት አቅሊም ጋሽ ባርካ ክል ሰነት 1.3 ሚልዮን ረአስ ምን ንዋይ ፍድኢት ክም ነስእ፣ እት ለትፈናተየ ምዴርያት ዲብ ለሀላ 32 መራክዝ በይጠርየት ህዬ፣ ንዙም ክዳማት እግል ኩሉ ጅንስ ንዋይ ክም ልትሀየብ ተአመረ። ክም ፍገሪት ናይ እሊ፣ እብ ውዛረት ሐርስ ክምሰልሁመ፣ መአሰሰት ዝረአት ወተዋብ ንዋይ ገብእ ለሀላ ዓፍየት ንዋይ ለገንሕ ወራታት፣ እት አቅሊም ለሀለ ንዋይ እት በርክት መጽእ ክም ህላ ለሸርሐ አሰይድ ሰልጠኔ፣ ለአቅሊም ምስል ክልኤ ድወል ግዋሬ ለልትሓደድ ሰበት ቱ፣ ምስል ለሀላ እግሉ ርሕብ ምድር መሸፈል ንዋይ ህዬ፣ ምስለ ብዕድ አቃሊም ዐድና ዶል ልትመጣወር ለመጽኡ አንውየት ብዙሕ ሰበት ቱ፣ ለልትሀየብ ክዳማት ወወራታት ዳወየት እብ ሕኩመት ሕስር ውቁል ህዩቡ ክም ሀለ ወደሐ። ዲበ ልትሀየቦም ለሀለ ክዳማት ሰብ ንዋይ ለአርእዎ ለሀለው ፈዛዐት ዲብ ዓፍየት ንዋዮም ለተአስፎም ፈርሀት ክም አለቦም ለሸርሐ አሰይድ ሰልጠኔ፣ እት ሒን ከረም ለልትረኤ ሕማማት ዶል ለሀሌ፣ እባ ልትነሰእ ሻፍግ ከጥዋት እተ ዶሉ ክም ልዳዌ ወሐን መራቀበት ክም ለአተ ሐበረ። እግል አክላብመ ክታበት ንዝምት ሰበት ትትሀየብ፣ መተውበት አክላብ አክላቦም እግል ልትዓፌ እብ ዋጅብ እግል ለአፈድእዎም ፋና። አሰይድ ሰልጠኔ እት ደንጎባ፣ ሐረስቶት እት ወክድ ፍድኢት ኩሉ ንዋዮም ክም ፈድአ እግል ልትአከዶ፣ ወለገብአ ሕማማት እታ ለአብህዝ ዲብ ወክድ ህዬ፣ ሐብረ ሻፍገት ዲብ ለትከስሶም እግል ለሓልፎ ተሐሰበ። ባንከት ወጠንያይት ደም ምስል ወጠንያይ መሕበር መትበረዕ ደም ወመትዓዋን እበ ትወድዮ ለህለ ጅህድ ወለተመጽኦ አላት ጥውር ዲብ ወጀዶት ደም ሳፊ ዐቦት ትርኤ ክም ህሌት ሸረሐ። አንፋር መሕበር ወጠን ሸባባት ወደረሰ ኤሪትርያ ወሸቃለ እዳረት ምዲርየት ጸጸራት ዲብ ዮም 4 ወሬሕ 9 ደም ዲብ ለትበረዐው ዲበ ኢነት፣ መስኡል ክደማት ትበረዐት ደም አሰይድ መሓሪ አብርሃም ዲበ ሀበየ ሐብሬ፣ ፈሀም ምጅተማዕ ዲብ መትበረዖት ደም እግል ሊዚድ እበ ገብአ ተዕቢአት አትፋዝዖት ለልትሀየብ ደም ክል ሰነት ዲብ ወስክ መጽእ ክም ሀላ ሸርሐ። ዲብ እስብዳልያት ካፊ ወሳፊ ደም ሰበት ልዳሌ ሞት እማት ዲብ ወክድ ወሊድ ዲብ ዜሮ ክሪት ክም ህሌት ለሸርሐ አሰይድ መሓሪ፣ ለበርናምጅ እግል ልሰርገል ከድሞ ለህለው አንፋር ወጠንየት ባንከት ደም ወመሕበር መትበረዖት ደም እብ ምራድ ኖስ ሐመዳ። እት ወጠንየት ባንከት ደም ኤሪትርያ መስኡል ላቦራቶሪ አሰይድ መንግስታብ ዐንደሚካኤል እብ ተረቱ፣ ሐቴ ዐሺነት ደም እስክ ሐምስ አጅናስ መርመራ ክምሰል ገብእ እታ ወዲብ ለትፈናተ ጽባጥ ደም ለቡ ክምሰል ትትካፈል ዲብ ሸሬሕ፣ ለባንከት ዲብ ስስ ለአቅሊም ናይላ ሀለያ ዝያድ 22 መአሰሳት ዓፍየት ጠለባት ተአተምም ክም ህሌት ወደሐ። ዲበ ሐልፈው ስስ ወሬሕ እብ ደረጀት ዓኢላት ወቤሕታ ወሸቃላ መአሰሳት ለትበረዐው ዝያድ 6000 ዐሺነት ደም ክምሰል ከለላ፣ ለልትሐዜ ፍሑሳት እንደ ገብአቱ ሄኒ፣ ዲብ መአሰሳት ዓፍየት ክምሰል ዋዝዐ ምን ወጠንየት ባንከት ደም ኤሪትርያ ለትረከበት ሐብሬ ተአክድ። እተ ምዴርየት ዐዱ ካላ እዳረት ደዋይሕ ቤት ገብርኤል ዲባ ህሌት ዐዲ ሞሰዳ፣ ክምሰሉማ ዲብ መዲነት መንደፈራ ወድዋራታ እግል ሕጉዛት ጀሃት ሰደይት ተሃይባ። እብ አሳስ እሊ፣ ትጃር ውላድ ድጌ ሞሰዳ ለአትፋግሮ 101500 ናቅፋ ለቀይመቱ ሰላዲ፣ ዲብ 43 ሕጉዛም የተይም ውላድ ሸሃዳ ወደገል ካፈላ። ዲብ መዲነት መንደፈራ ሄኒ፣ መሕበር ምሕርበት ምስኩናም ሐርብ ኤሪትርያ፣ እግል 87 አንፋሩ እብ ሰላዲ ወዐፍሽት ሰደዮም። አክባር ዐድ እትላ ተምም ሀላ፣ ኩለ መትዐደይት አክባር ካርጅ። እት ርሒብ ክፋል ሱዳን እብ ዓመት ነሀር ኒል ለልትሓደድ ድዋራት ሄኒ እብ ፍንቱይ እባ ለትርኤት ብቆት ዝላም ወተረቅ ዲብ አርወሐት አዳም ወመምተለካት ሰብቦ ለህሌት ከሳር ዐበይ፣ ሕኩመት ሱዳን እግል መደት ሰለስ ወሬሕ ለትጸንሕ ናይ ብቆት ሓለት በጽዓ አወጀት ከህሌት። መጅልስ አምን ወድፋዕ ሱዳን ማሌ ዮም 4 ወሬሕ 9 እተ ለሀበዩ ሸሬሕ፣ እበ ትዘልም ለህሌት ዝላም ድቅብት ወለሰበበታ ብቆት ዛይደት ምን ለውሕዶ 100 ነፈር ዲብ መይቶ፣ ዝያድ 100000 አብያት ወብዕድ ብንየት ተሕትየት ክምሰል ደመረ ወደሐ። ሐድ 50 ነፈር ክምሰል ደምዐው ወጀርሐው ለሸርሐ ለመጅልስ፣ እብ ዓመት ዝያድ ሰር ሚልዮን ነፈር እባ ዝላም ድቅብት ውህተ ለአትሌታ ደማር እምበል መስከብ ክምሰል ተርፈው ተሐበረ። እተ ለመጽአ አሜላትመ ዝላም ድቅብት ለልትርኤ እቱ ሓለት ጀው እግል ለህሌ ክምሰል ቀድር ለሐዝሮ ለህለው ሰብ መቅደረት ሜትሮሎጂ ሱዳን፣ መሊ ነሀር ኒል ሐዲስ ረቅም ቅያስ እግል ልሰጅል ክምሰል ቀድር ዲብ ለሐብሮ፣ ስካንላ ዲበ ኒል አልአዝረግ ለህለያ ደገጊት ምን አጥራፍ እስክ ደማን ለቡ አማክን እግል ሊጊሶ ሊካሆም ቀደመው ከህለው። ዲብ ሱዳን እትሊ ወክድ ከረም ጎና ዘልም ለህሌት ዝላም ትርድት ውህተ ለሰበበቶ ተረቅ፣ ዝያድላ ዲብ ሰነት 1946 ወሰነት 1988 ለትረአ ዘለይም ዐገብ ክምሰልቱ ተቃሪር ለሐብሮ። ዲብ ሱዳን ምን ወሬሕ 6 እንዴ አንበተት እስክ ወሬሕ 10 ለጸንሕ ከረም ቅዝር፣ እብ ዝላም ሐጸይፍ ለሰበበቶ ከሳር ብቆት ጠቢዐት፣ ቀደም እላመ ዲብ ማል ወአዳም ከሳር ዛይደት ተአጀሬ ክምሰል ጸንሐት ልሸራሕ ጻንሕ ቱ። ሕኩመት አሜሪካ ዲባ መጽእ ወሬሕ 12 እግላ ገብእ ሕርያን ረአሰት ቬንዙዌላ እግል ሜርሐታ ለሐረዎም አርበዕ ነፈር ማሌ ዮም 4 ወሬሕ 9 ዲብ ስጅል ጸሊም ክምሰል አቴቶም መክተብ ዝሕረት አሜሪካ ሐበረ ካላ። እሎም ዲብ ስጅል ጸሊም አትያም ለህለው አንፋር እግል ሕኩመት ኒኮላስ ማድሮ ለልአይዶ ወርኢስ ማድሮ ዲብ ሕርያን እግል ልትዓወት ለከድሞ ክምሰልቶም ሰክሬተር ዝሕረት አሜሪካ ስቲቨን ሸርሐ። እግላ ምስዳር ለነክረት ውዛረት ካርጅየት ቬንዙዌላ፣ አሜሪካ ዲብ ሽኡን ደውለታ እዴሃ ተአተ ክምሰል ህሌት አተዐገበት። ረአሰት ርኢስ ኒኮላስ ማድሮ ለተአቤ አሜሪካ፣ እብ እደኖሳ ሜርሓይ መትዓደይት ሕኩመት ቬንዙዌላ ክምሰልቱ ለአወጃ ኩዋን እግሉ ተአይድ ክምሰል ህሌት ልትአመር። አሜሪካ ዲብ ረአስ ሕኩመት ማድሮ ናይ ሲያሰት ወእቅትሳድ ጨቀጥ እግል ቲዴ ለለአተቅትራ ትሉሉይ ማኔዕ ዲብ ፍርድ ጸንሐት ተ። ማሌ ዮም 4 ወሬሕ 9 ዲብ ምግባይ እንክር ደውለት ማሊ ባሳደፈ ህጁም ምን ለውሕዶ 10 ዐስከሪ ደውለት ክምሰል ቀተለው ተአመረ ከሀላ። እሊ ዲብላ ምስል ደውለት ሙሪታንያ ለልትሓደድ ድዋራት ለገብአ ህጁም አዝመት ሲያሰት ማሊ እበ ለገብአ እንቅላብ ዐስከሪ እኪት ዲብላ ህሌት እቱ ወክድ ሳድፍ ሰበት ሀላ፣ ለቴለል ዝያድ ልትኬለም ክምሰልቱ መተቅብለት ጌማሞም ለሀይቦ ሀለው። እስክ እላ ለህጁም ለወዴት ጀሀት እምርት ይህሌትኒ። አዝመት ኢመስኩበት ወዕስክርየት ደውለት ማሊ እብ ፍንቱይ ሐቆ ሰነት 2012 ዲባ ለትኬለማ ቴልል ሽምት ክምሰል ህሌት ተቃሪር ለአፍህሞ። ፍድኢት ናይላ እብ ደረጀት እድንያ ቅያስ 27 ሚልዮን ነፈር ለአጻብጣ ወአርወሐት ዝያድ 880 አልፍ እፍኑይ ለሀላ መረድ ኮሮና ቫይረስ፣ እስክ ክፈለት ናይላ ትመጽእ ሰነት እግል ልትረከብ ለህሌት ሰእየት ጨባብ ክምሰልታ ሰብ መቅደረት ዓፍየት ጌማሞም ለሀይቦ ሀለው። እትሊ ወክድ ጎና ዲብ ብዝሓት ድወል ፍድኢት ድድ ኮሮና ቫይረስ እግል ትትረከብ ጀርቤታት ገብእ ምንመ ሀላ፣ እስክ እላ ለተአገኔዕ ፍግሪት ክምሰል ኢትረከበት ምኑ ለሰብ መቅደረት ዓፍየት እኩዳም ሀለው። እተ ለሐልፈ አውካድ ቅሩብ ሩስያ ለሸቄታ ሰእየት ጋበት እተ ለዐለት ፍድኢት ቅድምት ክምሰል ዐለት ለሸርሐ ተቃሪር፣ በቃዐት ወመንገፎ ናይላ ፍድኢት እግል ትትአከድ ገብእ ለዐለ ጀርቤታት መዓምል ወክድ ረይም ክምሰል ለአትሐዝዮ ልትቀየም ሀላ። ፍድኢት ድድ ገሽለት ኮሮና ቫይረስ እግል ሐዚ ጅህድ ሕበር እግል ልግባእ መነዘመት ዓፍየት እዲና ቀደም እላ ሊካሀ ቀድምት ክምሰል ዐለት ለልትአመር ቱ። ሐይሳም መተቅብለት ናይላ ሰዓት አክባር ትግረይት እትለ ታምም ሀላ። ምስለ ተለ በርናምጃት ምሴት ኬር ወበርከት።